ଇଟା ଦେଖୁନ୍, ଶୋରୁମ ରେ ଶୋ କଲା ମିତାଲ ଶାଢୀ ଟେ। ଭିଡିଓର ସବୁବେଲେ ଡିମାଣ୍ଡ ଥିସି ଇ ଶାଢୀଟା। ବିସ୍କିଟ କଲର ରେ ଡିଜାଇନର ସପ୍ଟା ପୁରା ଦଉଛେ, ଷ୍ଟାର ସପ୍ଟା। ସିଙ୍ଗଲ ଷ୍ଟାର ସପ୍ଟା ରେ ବ୍ଲାଉଜ ପିସ୍ ୱାର୍କ ଅଛେ, ଆଉ ବ୍ଲାଉଜ ପିସ୍ ର ବର୍ଡର ରେ ବି ଷ୍ଟାର ସପ୍ଟା ଦେଇଛେ। ଇଟା ସପ୍ଟା ଡିଜାଇନ ଟା ଇଟା ମଝିରେ ରହିଯାଉଛି ବର୍ଡର ର ଉପରେ। ବହୁତ ଲୋକ କେ ଦେଇ ବି ନାଇଁ ପାରି। ହଁ। ହେଥିଲାଗି ଆସଲେ କି ଭିଡିଓ ରେ ଥରେ ଥରେ ଦେଖେଇ ଦେସୁ। ଦେଖୁନ୍, ଇଟା ପୁରା ପାଟ ପିନ୍ଧଲା ମିତାଲ ଲାଗବା ଇ ଶାଢୀଟା। ଡବଲ ବର୍ଡର ଭିତରେ ସପ୍ଟା ଅଛି। ଏ ଦୁହି ଡିଜାଇନ ଟା ବହୁତ ଡିମାଣ୍ଡ ଥିଲା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ସରସ୍ୱତୀ ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି ଆମେ କେତେ ରୁ କେତେ କଲେକ୍ସନ ଦେଖମା ନାନୀ? ଆଜି ଏନ୍ତା ଫେର୍ ସେଇ ସାନ ଶାଢୀ ନୁ ବଡ ଶାଢୀ ସବୁ ଦେଖା ହେବା। ହଁ। ଇହାଦେ ବିହାଘରିଆ ଲାଗିର୍ ବି ଦେଖାମା, ଅକ୍ଷୟ ତୃତୀୟା ବି ଅଛେ। ହଁ। ଆଉ ଆଗକେ ସାବିତ୍ରୀ ଲାଗିର୍ ବି ଆସିଗଲାନ। ଆଉ ବେଶୀ ଦିନ ନାଇନ ସାବିତ୍ରୀ ଲାଗିର୍ ବି। ହଁ। ସବୁ ମିକ୍ସ ଦେଖାମା ଯେ ସବେ ସବୁ ଭେରାଇଟିର ଘିନି ପାରବେ। ଭିଡିଓରେ ଦେଖା ହେସି। ହଁ। ଫିର୍ ବି ଥରେ ଥରେ ଦେଖେଇ ଦେଲେ ଜାନି ପାରବେ କି ଷ୍ଟକ୍ ଆସି ଯାଇଛି ବୋଲି। ହଁ। ଏଟା 500 ରେ ନା? ଏଟା 500। ଏମ୍ବ୍ରଏଡରୀ ୱାର୍କ ହେଇଛେ। ଏଟା ତାର କଲର ଅପସନ ସବୁ ଆସିଯିବା। ଏଟା କଲର ଅପସନ ରେ ସବୁ। ସବୁ କଲର ଆସିଯିବା। ହଁ, ହଁ। 500 ର ଦରକାର ଅଛେ, ମତେ ଫଟୋ ପଠଉନ୍ କହିଲେ ମୁଇଁ ଫଟୋ ପଠେଇଦେମି। ହଁ, ହଁ। ତାର ବାଦ ଏଟା ଆସିଗଲା। ତାର ବାଦ ଆସବା, ଏଟା 1000 ରେ ଆସିଯିବା। ଏଟା 1000 ଟଙ୍କାରେ ଆସିଗଲା, ଦେଖୁନ୍। 700 ର ବି ଅଛି। 700 ର ବି ମିଲି ଯାଉଛେ। ମିଲିଯିବା। ହଁ। ଏଟା 1000 ଟଙ୍କାରେ ଆସି ଯାଉଛେ। 1000 ର ବି ପୁରା ବଣ୍ଡଲ ଆସିଯିବା, ଫଟୋ ମାଗଲେ। ବହୁତ ବଢିଆ ଅଛି, ଦେଖୁନ୍, 1000 ଟଙ୍କିଆ ଶାଢୀର। ଏଟା 700 ର ଆସିଯିବା, ଦେଖୁନ୍। ଏଟା ଆସି ଯାଉଛେ 700 ଟଙ୍କାରେ। 700 ର। ଏଟା ବି କଲର ଅପସନ ସବୁ ମିଲିଯିବା। ସବୁ କଲର ଅପସନ ମିଲବା। ଯେନ୍ଟା ଯାହାକେ ଦରକାର ସେ ରେଞ୍ଜ ର ଫଟୋ ପଠଉନ୍ କହିଲେ ଫଟୋ ପଠେଇଦେମା। ଆସବା, 1300 ରେ ଆସବା। ଏଟା 1300 ଟଙ୍କାରେ। 1300 ରେ ଆସବା। 1300 ଟଙ୍କାରେ ଆସି ଯାଉଛେ। ଏଟା ହଉଛେ ଆଞ୍ଚଲଟା ତାର। ଏଟା ପୁରା ବଡି। ଏଟା ଫୁଲ ବଡିଟା। ବଡି ସାଇଡ ଆସବା। ଏଟା ଆସବା 1300 ରେ, 1400 ରେ ଆସବା। ଏଟା 1400 ଟଙ୍କାରେ। ଗୋଲ୍ଡେନ ବର୍ଡର ଅଛି। ଏ ଗୋଲ୍ଡେନ ବର୍ଡର ରେ ଏଟା ଏମ୍ବ୍ରଏଡରୀ ୱାର୍କ ହେଇଛେ ନା ପୁରା? ହଁ। ଆଉ ଏଟା ହଉଛେ ତାର ଫୁଲ ବଡିଟା। ଏଟା 1400 ଟଙ୍କାରେ। 1400। ତାର ବି କଲର ଅପସନ ଆସିଯିବା। ହଁ। ଏଟା ଦେଖୁନ୍, 1700 ରେ ଆସବା। ଏଟା 1700 ଟଙ୍କାରେ। ଦେଖୁନ୍, 1700 ର କଲେକ୍ସନ କେତେ ବଢିଆ ଲାଗୁଛେ ଦେଖୁନ୍। ଇତାର ବି ସବୁ କଲର ଆସିଯିବା। ଏଟା ହଉଛେ ତାର ଆଞ୍ଚଲଟା, ଆଉ ଏଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ବି କଲର ମାନେ ଆଉ ଡିଜାଇନ ମାନେ ଆସି ସବୁ ଅଛେ, ସବୁ ହେ ଥପିରେ ବଣ୍ଡଲ ବଣ୍ଡଲ ରଖା ହେଇଛେ। ଏଇଟା ଦେଖୁନ୍, ଇ ଥପିରେ ଏଇଟା ପୁରା ସବୁ ବଣ୍ଡଲ ବଣ୍ଡଲ ଏଇଟା ରଖା ହେଇଛେ। 500, 700, 1200, 1300 ସବୁ ରେଞ୍ଜ ର ରଖା ହେଇଛେ। ଏଟା ଆସିଯିବା 1800 ରେ। ଏଇଟା? 1800 ରେ ଆସିଯିବା। 1800 ର କଲେକ୍ସନ ଦେଖୁନ୍, ତାର ବାଦ ଆସିଗଲା 1800 ର। ସବୁ ଟାଇପ ରେ ଆସି ଯାଉଛି, କେତେ କମ କମ ପ୍ରାଇସ ରେ ଦେଖୁନ୍। ସବୁ ତ ଏଫୋର୍ଡେବଲ ପ୍ରାଇସ ରେ ଇନୁ ମିଲି ଯାଉଛି। ଏଇଟା ଗୋଟେ 1800 ରେ। 1800 ଟଙ୍କାରେ। ଏଇଟା ହଉଛି ଆଞ୍ଚଲ, ଏଇଟା ବଡିଟା। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍, ଲାଇନିଂ ଲାଇନିଂ ଉପରେ। ହଁ, ଲାଇନିଂ ଉପରେ। ଏଇଟା ବି 1800। 1800 ରେ। 1800 ଟଙ୍କାରେ ଆସି ଯାଉଛି। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏଇଟା ଲାଇନିଂ ଲାଇନିଂ ଅଛି, ଆଉ ଏଇଟା ହଉଛି ତାର ଆଞ୍ଚଲ। ଏଟାର ବି କଲର ଅପସନ ମିଲି ଯାଉଛି। ଏଟାର ବି ସବୁ ଅଛେ, 10-12ଟା କଲର ଅଛେ, ତାର ଅପସନ ମିଲିଯିବା। ଏଇଟା ହେଇଗଲା 1800। ହଁ, ଏଇଟା 1800 ଟଙ୍କାରେ। ତାପରେ ଏଇଟା ସବୁ ମିକ୍ସ ରେଞ୍ଜ ର ଦେଖମା ସବୁଟା। ଏବେ ମିକ୍ସ ଉପରେ ଦେଖମା ନା, ସବୁ ରେଞ୍ଜ ର। ଏଇଟା ସିଙ୍ଗଲ ବର୍ଡର ରେ ଆସିଗଲା ଦେଖ। ହଁ। ଏଇଟା ହଉଛି ଫୁଲ ବଡିଟା, ଆଉ ଏଟାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ଆଞ୍ଚଲଟା, ସ୍ୱସ୍ତିକ ଡିଜାଇନ ରେ ଆଞ୍ଚଲଟା ଅଛି। ହଁ। ଆଉ ତାର ପ୍ରାଇସ ଟା କେତେ ରହିବା? 2800 ପଡବା। 2800 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ରାମା ଗ୍ରୀନ ରେ। ରାମା ଗ୍ରୀନ ରେ ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ସେ ଚଉଡ଼ା ବର୍ଡର ମିତାଲ କାମ ହେଇଛି। କାମ ହେଇଛି। ଆଉ ଏଇଟା ହଉଛି ଆଞ୍ଚଲଟା। ଏଟାର ପ୍ରାଇସ ଟା କେତେ ରହୁଛି? 2800। 2800 ଟଙ୍କାରେ ଏଇଟା ଆସି ଯାଉଛି। ଯାହାକେ ବି ଯେନ୍ଟା ଭଲ ଲାଗବା, ସ୍କ୍ରିନଶଟ ପଠାବେ। ହ୍ୱାଟ୍ସଆପ ନମ୍ବର ସ୍କ୍ରିନ ରେ ଦିଆ ହେଇଛେ ଯେନ୍ଟା। ଆଉ କଲ୍ କରିବେ। ଆଭେଲେବଲ ଥିଲେ ଆମକୁ ପେମେଣ୍ଟ ଆଉ ଆଡ୍ରେସ ଦେଇଦେଲେ ଆମେ ପୋଷ୍ଟାଲ ରେ ପଠେଇକିନା ଟ୍ରାକିଂ ଆଇଡି ଟା ଦେଇଦେମୁ। ଆଉ ଏଟାର ପ୍ରାଇସ ଟା କେତେ ରହବା? ଏଇଟା 2800 ଆସବା। ଏଇଟା 2800 ଟଙ୍କାରେ ଆସି ଯାଉଛି। ପିଙ୍କ ରେ ଗ୍ରୀନ ଆସବା। ଏଇଟା ବେବି ପିଙ୍କ ରେ ଗ୍ରୀନ ର କମ୍ବିନେସନ ଆସିଗଲା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା, କେତେ ବଢିଆ ସାଇନିଂ ଆସୁଛି ଦେଖୁନ୍। ସାଇନିଂ ଆସୁଛି। ଆଉ ତାର ଆଞ୍ଚଲ କଲର କମ୍ବିନେସନ ବଢିଆ ଅଛି। ବେବି ପିଙ୍କ ରେ ଫୁଲ ଗ୍ରୀନ ରେ ଏଇଟା ଅଛି ନା, ସ୍ୱସ୍ତିକ। ଏଇଟା ମାତ୍ର 2500 ପଡବା। 2500 ଟଙ୍କାରେ। ସବୁଥିରେ ଯୁଡ଼ା ଯୁଡ଼ା ଆସିଯିବା। କେତେ କମ ପ୍ରାଇସ ରେ କେତେ ସୁନ୍ଦର କଲେକ୍ସନ ଏଇଟା ଆସିଯାଇଛି। ଏଇଟା ରାମା ଗ୍ରୀନ ରେ ବ୍ଲୁ। ଏଇଟା ଡିପ୍ ରାମା ଗ୍ରୀନ ରେ ନା? ହଁ। ଡିପ୍ ରାମା ଗ୍ରୀନ ରେ ଏଇଟା ବ୍ଲୁ ର କମ୍ବିନେସନ ଆସିଗଲା ବର୍ଫି ଡିଜାଇନ ଉପରେ। ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଟାର ପ୍ରାଇସ ଟା କେତେ ରହୁଛି? 2700 ପଡବା। 2700 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ବି ରାମା ଗ୍ରୀନ ରେ ବ୍ଲାକ୍ ଧଡ଼ି ଅଛି। ଏଇଟା ସୁମତି କଲର। ସୁମତି କଲର ରେ ଅଛି। ରାମା ଗ୍ରୀନ ରେ ବ୍ଲାକ୍ ଧଡ଼ି। ଏଇଟା ହଉଛି ତାର ରାମା ଗ୍ରୀନ ଲେଖିନ୍ ବି ଦିଶୁଛେ, ସୁମତି କଲର। ହଁ। ଆଉ ତାର ପ୍ରାଇସ ଟା କେତେ ରହୁଛି? ଏଟାର ପ୍ରାଇସ ଟା 2700 ଆସବା। ଏଇଟା 2700 ଟଙ୍କାରେ ଆସି ଯାଉଛି ଦେଖୁନ୍। ଏଇଟା ବି ସ୍ୱସ୍ତିକ ର ଆଞ୍ଚଲ ଦଉଛି ନା? ଏଇଟା ସବୁଥିରେ ବ୍ଲାଉଜ ପିସ୍ ନା ଆସି ନାଇଁ ଆସେ। ଏଇଟା ଯେନ୍ଟା ଦେଖା ହଉଛେ ବ୍ଲାଉଜ ପିସ୍ ନା ଆସେ। ଆଉ ଯେନ୍ଥିରେ ଆସବା କହିଦେମା। କହିଦେମି ସେଥିରେ। ଏଇଟା ହଉଛି ଦେଖୁନ୍, ବେବି ପିଙ୍କ କଲର ରେ ଆସିଲା। କେତେ ବଢିଆ ଡିଜାଇନ ଅଛି, ସେ ବଡ ଶାଢୀର ପୁରା ଡିଜାଇନ ଅଛି। ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। ବ୍ଲୁ ର କମ୍ବିନେସନ। ଇଟା ହଉଛେ ତାର ଆଞ୍ଚଲଟା। ଏଇ ତାର ପ୍ରାଇସ୍ ଟା? 2700 ପଡବା। 2700 ଟଙ୍କାରେ। ଏଇଟା ସବୁ 3000 ଭିତର କଲେକ୍ସନ ମାନେ ଦେଖ। ହଁ, ହଁ। କେତେ ସାରା ଆସି ଯାଇଛେ। ଏଇଟା ମେସାର ଏସା ଦେବା ଲାଗି ଦେବା ଲାଗି ସବୁ ଯୁଡ଼ା ଯୁଡ଼ା ବି ଆସିଯିବା, ସିଙ୍ଗଲ ମାଗଲେ ବି ହେବା। ହଁ। ଏଇଟା ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? ଏଇଟା ଆସବା 2800 ରେ ଆସବା। ଏଇଟା 2800 ଟଙ୍କାରେ ଆସି ଯାଉଛେ। ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଦେଖୁନ୍। ଆଜିକାଲି ବେବି ପିଙ୍କ କଲର ବି ବହୁତ ବେଶୀ ଚାଲିଛେ। ଏଇଟା ଗୋଟେ ବି ବେବି ପିଙ୍କ ରେ ଗ୍ରୀନ କଲର। ଏଇଟା ଥିଲା ବ୍ଲୁ କଲର, ଆଉ ଏଇଟା ଅଛି ବେବି ପିଙ୍କ ରେ ଗ୍ରୀନ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଇତାର ପ୍ରାଇସ୍ ଟା 2500। ଏଇଟା 2500 ଟଙ୍କାରେ ଆସି ଯାଉଛେ। 2500 ରେ କେତେ ବଢିଆ ଆଞ୍ଚଲ ଦେଇଛେ। ହଁ, ଆଞ୍ଚଲ ଡିଜାଇନ ଟା ବି ବହୁତ ବଢିଆ ଲାଗୁଛେ। ତାର ବାଦ ଏଇଟା ଦେଖିଦେମା। ଏଇଟା ଗ୍ରୀନ ରେ ଆସବା। ଏଇଟା ଗ୍ରୀନ କଲର କମ୍ବିନେସନ ରେ, ଗ୍ରୀନ ରେ ଆସବା, ରେଡ୍ ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖିଦଉନ୍। ଏଇଟା ପୁରା 3D print ରେ ଅଛି ନା? ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଟାର ପ୍ରାଇସ୍ ଟା? 2800 ଆସବା। 2800 ଟଙ୍କାରେ ଆସି ଯାଉଛେ। ଏଟା ସେ ବଟରଫ୍ଲାଏ ଡିଜାଇନ। ଏଇଟା ବଟରଫ୍ଲାଏ ଡିଜାଇନ ରେ ଅଛି। ପର୍ପଲ ଅଛି। ପର୍ପଲ ରେ ରେଡ୍ ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲ, ଏଇଟା ଫୁଲ ବଡିଟା ଦେଖୁନ୍। ବଟରଫ୍ଲାଏ ରେ ଏଇଟା ଟେରାକୋଟା ଡିଜାଇନ। ଆଞ୍ଚଲଟା ରେଡ୍ କଲର ରେ ଅଛି। ଏଇଟାର ପ୍ରାଇସ୍ ଟା କେତେ ରହୁଛି? 2700। 2700 ଟଙ୍କାରେ ଏଇଟା ଆସି ଯାଉଛି। ଏଟା ରାମା ଗ୍ରୀନ କଲର ରେ ଅଛି। ଏଟା ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ ନା? ଲାଇଟ ରାମା ଗ୍ରୀନ ଅଛି। ଲାଇଟ ରାମା ଗ୍ରୀନ ରେ ଅଛି। ଏଟାର ପ୍ରାଇସ୍ ଟା କେତେ ରହୁଛି? 2800 ଆସବା। ଏଟା 2800 ଟଙ୍କାରେ ସେମ୍ ଡିଜାଇନ ଅଛି, ବାକି ଇ ବର୍ଡର ଉପରେ ବର୍ଡର ର ଡିଜାଇନ ମାନେ ଟିକେ ଚେଞ୍ଜ ଅଛି। ଏଇଟା ଗୋଟେ ଲାଇନିଂ ଲାଇନିଂ ଉପରେ। ହଁ, ଗ୍ରେ କଲର ରେ କେତେ ବଢିଆ କଲର ଟେ ଅଛି। ଗ୍ରେ କଲର ରେ ଅଛି, ଏଇଟା କଫି କଲର କମ୍ବିନେସନ ନା? ହଁ। ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 2700। 2700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ, ଏଇଟା ହଉଛି ଅରେଞ୍ଜ ରେ ବ୍ଲୁ କଲର କମ୍ବିନେସନ। ହଁ। ଆଜି ଭିଡିଓ କେ ବିନା ସ୍କିପ୍ କରିକି ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଆସିଛି, ଖାଲି ଦେଖୁଥିବେ। ଏଇଟା ହଉଛି ତାର ଆଞ୍ଚଲଟା, ଆଉ ତାର ପ୍ରାଇସ୍ ଟା କେତେ ରହିବା? 2800 ଆସବା। ସବୁଥିର ଯୁଡ଼ା ଯୁଡ଼ା ଆସିଯିବା। ସବୁଥିର ଯୁଡ଼ା ଯୁଡ଼ା ଆସି ଯାଉଛେ। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗବା। ଏଇଟା କପର ସଲଫେଟ ରେ ନା? କପର ସଲଫେଟ କଲର। ଆଉ ଏଇଟା କେତେ ସାଇନିଂ ଆସୁଛି। ଫୁଲ ବଡି। ଏଇଟା ତ ସବୁ ସେ ହାଇ ପ୍ରାଇସ ର ଶାଢୀର କଲର। କଲର ମାନେ ଅଛି। ଏଇଟା ମାତ୍ର 2300 ପଡବା। 2300 ଟଙ୍କାରେ। 2300। ଦେଖୁନ୍, ରେଟ୍ ଶୁନଲେ ବିଶ୍ୱାସ ନାଇଁ ହେବା, କେତେ କମ କମ ପ୍ରାଇସ ରେ ମିଲୁଛି ଯେ ପୁରା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ପର୍ପଲ ରେ ରେଡ୍। ପର୍ପଲ ରେ ରେଡ୍ ର କମ୍ବିନେସନ ଅଛି। ଏଇଟା ହଉଛି ତାର ଆଞ୍ଚଲଟା ନା? ହଁ, ଏଇଟା ବଡି ସାଇଜ। ହଁ, ଫୁଲ ବଡିଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା? 2700। 2700 ଟଙ୍କାରେ ଆସି ଏଇଟା ତାର କଲର ଅପସନ ରେ ଆସି ଏଇଟା କଲର ଅପସନ ରେ ଆସି ଯାଉଛେ। ଏଇଟା ଫଟୋ ମାଗିଲେ ଫୁଲ ଫଟୋଟା ମିଲିଯିବା। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ସେ ବଟରଫ୍ଲାଏ ର। ଏଇଟା ବଟରଫ୍ଲାଏ ରେ ଅଛି, ଏଇଟା ଝୁଟି ଡିଜାଇନ ଅଛି। ଝୁଟି। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ଫୁଲ ବଡିଟା। ବଡିଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା? 2700। 2700 ଟଙ୍କାରେ ଆସି ଯାଉଛି। ଏଇଟା ଅଛି ରେଡ୍ ରେ ବ୍ଲୁ। ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଆଉ ଏଇଟାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟାର ପ୍ରାଇସ୍ ଟା କେତେ ରହବା? ତାର ପ୍ରାଇସ୍ ଟା 2800 ଆସବା। 2800 ଟଙ୍କାରେ। ଏଇଟା ଅଛି ଗ୍ରୀନ କଲର ର ଆଞ୍ଚଲଟା ଅଛି ନା? ହଁ। ବେବି ପିଙ୍କ ର କେତେ ସାରା କଲେକ୍ସନ ଅଛି ଦେଖୁନ୍, ଆଉ ବହୁତ ବଢିଆ ବଢିଆ ଡିଜାଇନ ଏଇଟା ବେଶୀ ଚାଲିଛି। ଏଇ ବେବି ପିଙ୍କ ଉପରେ। ପିଙ୍କ ଟା ବେଶୀ ଚାଲୁଛି। ମଝିରେ ରାମା ଗ୍ରୀନ ବହୁତ ଚାଲୁଥିଲା, ଏବେ ବେବି ପିଙ୍କ ନାଇଁ ପିଙ୍କ ଚାଲୁଛି। ହଁ। ଏଇଟା ହଉଛି ଫୁଲ ବଡି, ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଇ ତାର ପ୍ରାଇସ୍ ଟା କେତେ ରହୁଛି? 2800 ଆସବା। 2800 ଟଙ୍କାରେ ଆସି ଯାଉଛି। ସବୁଥିର ଯୁଡ଼ା ଯୁଡ଼ା ଆସିଯିବା। ଯେନ୍ଟା କହିବେ ଯୁଡ଼ା ଯୁଡ଼ା ସବୁ ମିଳିଯିବା। ମାଇସାର ଲାଗି ବହୁତ ବଢିଆ ବଢିଆ ଡିଜାଇନ ଟିକେ ଚେଞ୍ଜ ହେଇଛେ ଏଇଟା। ଏଇଟା ଟିକେ ଡିଜାଇନ ଚେଞ୍ଜ ହେଇଛେ, ବାକି ଦେଖୁନ୍ ବହୁତ ବଢିଆ ଅଛି। ଦେଖା ହଉଥିଲା, ଡିଜାଇନ ଟିକେ ଚେଞ୍ଜ ଅଛି। ଏଇଟା ବି ବହୁତ ଚାଲସି ନା? ହଁ, ଏଇଟା ବି ଚାଲସି। ଆଉ ତାର ପ୍ରାଇସ୍ ଟା? 2800 ଆସବା। 2800 ଟଙ୍କାରେ ଆସି ଯାଉଛେ। ସବୁ ଦେଖୁନ୍ ଯୁଡ଼ା ଯୁଡ଼ା ଆସି ଯାଉଛେ ଏଇଟା। ଏଇଟା ଗୋଟେ ଆସିଗଲା। ଏଇଟା ଗ୍ରୀନ ରେ ରେଡ୍। ଗ୍ରୀନ ରେ ରେଡ୍ ର କମ୍ବିନେସନ। ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍, ଏ ଛୋଟ ଛୋଟ ଲାଇନ ସବଟା ଚାର ଲାଇନ ଦେଇଛେ ନା? ଦେଇଛେ, ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? 2900 ଆସବା। 2900 ଟଙ୍କାରେ ଏଇଟା ଆସି ଯାଉଛି। ତାର ମେହେନ୍ଦି କଲର ଟେ ବି ଆସିଯିବା। ଏଇଟା ମେହେନ୍ଦି କଲର ରେ ଆସିଗଲା। ତାର ଫୁଲ ଫଟୋ ମାଗଲେ ଦେଇଦେମା। ହଁ। ଏଇଟା ବି ସବୁ ଯୁଡ଼ା ଯୁଡ଼ା ଆସି ଯାଉଛି। ଯୁଡ଼ା ଯୁଡ଼ା ଆସି ଯାଉଛି। ଦେଖୁନ୍, ଡବଲ କଲର ଆସି ଯାଉଛି, ସବୁନର ଯୁଡ଼ା ଯୁଡ଼ା ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍। 3D pattern ରେ ଅଛି। 3D pattern ରେ ଅଛି ଏଇଟା। ଏଇଟା ହଉଛି ଫୁଲ ବଡିଟା, ଆଉ ତାର ଆଞ୍ଚଲଟା ଟିକେ ଦେଖମା, ଏଇଟା ହଉଛି ତାର ସାଇନିଂ କେତେ ଅଛି ତାର ଆଞ୍ଚଲଟା। ବଡ ଝୁଣ୍ଟି ଅଛି। ଆଉ ତାର ପ୍ରାଇସ୍ ଟା? 2900 ପଡବା। 2900 ଟଙ୍କାରେ ଆସିଯିବା। ତାର ବାଦ ଏଇଟା ଗୋଟେ ଦେଖୁନ୍ କଲେକ୍ସନ ଆସିଗଲା ଏଇଟା। ଏଇଟା ହଉଛି ସିଙ୍ଗଲ ବର୍ଡର ରେ। ପଟ୍ଟା ଡିଜାଇନ ରେ ଅଛି। ଏଇଟା ହଉଛି ଫୁଲ ବଡିଟା, ଆଉ ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍, ଏଇଟା ବ୍ୟବହାର ଦେବାର ଲାଗି, ନିଜେ ୟୁଜ କରବାର ଲାଗି ବହୁତ ବଢିଆ ଅଛି। ଏଇଟା ମାତ୍ର 2700 ପଡବା। ଏଇଟା 2700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇ ଡିଜାଇନଟା ବି ବହୁତ ଚାଲସି। ଏଇଟା 3D pattern ଉପରେ ନା? ହଁ। ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା, ଇଟା ହଉଛେ ତାର ଆଞ୍ଚଲଟା। ଇଟାର ପ୍ରାଇସ୍ ଟା? 2700 ଆସବା। 2700 ଟଙ୍କାରେ ଆସି ଯାଉଛେ। ସପ୍ଟା ଡିଜାଇନ। ସପ୍ଟା ଡିଜାଇନ ଉପରେ। ଇଟା ହଉଛେ ଲାଇଟ କଲର ରେ ରେଡ ର କମ୍ବିନେସନ। ଇଟା ହଉଛେ ଆଞ୍ଚଲ ଆଉ ଇଟା ହଉଛେ ଫୁଲ ବଡିଟା। ଆଉ ଇଟାର ପ୍ରାଇସ୍ ଟା କେତେ ରହୁଛେ? ଇଟା ବି 2700 ଆସବା। ଇଟା ବି 2700 ଟଙ୍କାରେ ଆସି ଯାଉଛେ। ଦେଖୁନ୍, ସବୁ ଡବଲ ଡବଲ ଆସି ଡବଲ ଡବଲ ସବୁ ଅଛି। ଯେନ୍ଟା କହିବେ ଡବଲ ଡବଲ ମିଲିଯିବା। ଇଟା ହଉଛେ ଦେଖୁନ୍, ସପ୍ଟା, ଫୁଲ ସପ୍ଟାରେ ଶାଢୀଟା ଅଛେ ପୁରା। ରାମା ଗ୍ରୀନ ରେ କଫି କଲର କମ୍ବିନେସନ। ଆଉ ଇଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହବା? ଇଟା ବି 2700 ଆସବା। ଇଟା ବି 2700 ଟଙ୍କାରେ ଆସି ଯାଉଛେ। ଇଟା ବି ଫେର୍ ଥରେ ଆସିଗଲା। ଇଟା ଗୁଟେ ଦେଖୁନ୍। ଷ୍ଟକ୍ ଆଉଟ୍ ବତେଇ ଦେଇଥିଲି, ହେନ୍ତା ଲାଗି ଫେର୍ ଥରେ ଦେଖେଇ ଦଉଛେ। ହଁ। ଜାନି ପାରବେ କି ଫେର୍ ଆସି ଯାଇଛେ ବୋଲି। ଇଟା କଟନ ପାଟର ପୁରା କଲର ଅଛି ନା? ଦେଇଛେ, ହଁ। ଆର୍ ଡିଜାଇନ ବି ହେନ୍ତା ଅଛି ଦେଖୁନ୍। ଆଉ ଇଟା ହଉଛେ ତାର ଫୁଲ ବଡି, ଇଟା ଆଞ୍ଚଲଟା। ଇଟାର ପ୍ରାଇସ୍ ଟା? 3200 ପଡବା। 3200 ଟଙ୍କାରେ ଆସି ଯାଉଛେ। ଏ ଦୁହି ଡିଜାଇନ ଟା ବହୁତ ଡିମାଣ୍ଡ ଥିଲା। ଇ ଦୁହି ଡିଜାଇନ ଟା? ହଁ, ବହୁତ ଡିମାଣ୍ଡ ଥିଲା, ଫେର୍ ଆସି ଯାଇଛେ। ହଁ। ହେଥିର୍ ଲାଗି ଫେର୍ ଥରେ ଦେଖା ହେଇଯାଉଛେ। ଇଟା ହଉଛେ ଫୁଲ ବଡିଟା ଦେଖୁନ୍, କେତେ ସାଫ କାମ ହେଇଛେ ଦେଖୁନ୍। ଆଉ ଇଟା ହଉଛେ ଇତାର ଆଞ୍ଚଲଟା, ଇତାର ପ୍ରାଇସ୍ ଟା? ଇଟା ବି ହେଇ 3200 ପଡବା। ହେଇ 3200। ଏଥିରେ ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ନା ଆସେ। ଏଥିରେ ବ୍ଲାଉଜ ପିସ୍ ଟା ନାଇଁ ଆସବା। ବାକି ଦେଖୁନ୍ କେତେ ସାଫ କାମ ହେଇଛେ, ଯେ କମ ରେଟ ର ଶାଢୀ ହେଲେ ବି ବହୁତ ଫାଇନ କାମ ପୁରା ହେଇଛେ ଇଟା। ତାପରେ ଥାନ ଶାଢୀ ଦେଖିଦେମା। ଏବେ ଥାନ କଲେକ୍ସନ କେତେଟା ଦେଖିଦେମା। ବହୁତ ଲୋକ ଥାନ କଲେକ୍ସନ ଦେଖମୁ କହୁଥିଲେ, ଦେଖୁନ୍ ଥାନ କଲେକ୍ସନ ଫାଇନାଲି ଆସିଗଲା। ଇଟା ବ୍ଲାଉଜ ପିସ୍ ସବୁଥିରେ ଆସିବା ନା ଥାନ ରେ? ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍, ଅରେଞ୍ଜ ସାଙ୍ଗେ ବ୍ଲାକ ର କମ୍ବିନେସନ। କମ୍ବିନେସନ। ଇଟା ହଉଛେ ଆଞ୍ଚଲଟା ବ୍ଲାକ କଲର ରେ ଅଛି। ସବୁଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ଇଟା ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ମାନେ ଆସିଯିବା। ଦେଖୁନ୍, ସବୁଥିରେ ଇଟା ବ୍ଲାଉଜ ପିସ୍ ମାନେ ଆସିଯିବା। ଇଟା ଗୁଟେ ଆସିଗଲା ଟେରାକୋଟାରେ, ଟେରାକୋଟା ଘର। ଥାନ ଶାଢୀ ମାନେ ତ ଅଛେ, ଘରକେ ଆସବେ ବେଲେ ତାର ମାନେ ସବୁ ଜାନି ପାରବେ। ଆଉ ତାର ପ୍ରାଇସ୍ ମାନେ କେତେ କେତେ ରହୁଛେ ଏଇଟା? ଏଇଟା 3500 ଅଛେ, କେନ୍ଟା 3800, ହେନ୍ତା ଆସବା ସବୁ ରେଟ ମାନେ। ଦେଖୁନ୍, ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନ ମାରିକି ପଠେଇଦେଲେ। ନା ଫଟୋ, ତାପରେ ଆମେ ଫୁଲ ଫଟୋଟା ଦେଇଦେମୁ। ଫୁଲ ଫଟୋ, ପ୍ରାଇସ୍ ଟା କହିଦେବେ ନା କେଁ? ପ୍ରାଇସ୍ ଟା କହିଦେମୁ। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍, ରାମା ଗ୍ରୀନ ରେ ବ୍ଲାକ ଆଉ ରେଡ ର କମ୍ବିନେସନ ଅଛି। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ ଦେଖୁନ୍। ଏଟାର ପ୍ରାଇସ୍ ଟା କେତେ ରହବା? 4500। 4500 ଟଙ୍କାରେ ଆସି ଯାଉଛେ। ଏଇଟା ଯାହା ବି ଦେଖମା, ଏଥର ବ୍ଲାଉଜ ପିସ୍ ଶାଢୀ ମାନେ। ଏଇଟା ସବୁ ବ୍ଲାଉଜ ପିସ୍ ର ଶାଢୀ ମାନେ ଦେଖିଦେମା। ଏଇଟା ଗୋଟେ 3D pattern ଉପରେ ଅଛି ଦେଖୁନ୍। 3D pattern. ଏଇଟା ଫୁଲ 3D pattern ରେ ଏଇ ଶାଢୀଟା ଆସି ଯାଉଛେ। ଏଇଟା ହଉଛେ ତାର ଆଞ୍ଚଲଟା ନା, ଝୁଟି କାମ ହେଇଛେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 3700। 3700 ଟଙ୍କାରେ ଆସି ଯାଉଛେ। ଏଇଟା ତାର କଲର ଅପସନ ଅଛି। ଏଇଟା କଲର ଅପସନ ରେ ଆସି ଯାଉଛେ ଦେଖୁନ୍। ଏଇଟା ଆସିଲା ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ରେ ନା? ଏଟାର ବିନା ବ୍ଲାଉଜ ପିସ୍ ର ବି ଆସି, ଏଟା ବ୍ଲାଉଜ ପିସ୍ ବାଲା ଅଛି। ହଁ, ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଟା ମାତ୍ର 3500 ପଡବା। ଏଟା 3500 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଥି ଛୋଟ ଛୋଟ ଲାଇନ ସପ୍ଟା ବି ଦେଇ ଦଉଛେ, ଚାର ଲାଇନ। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ବ୍ଲାକ କଲର ରେ। ବ୍ଲାକ, ରେଡ ଆଉ ହ୍ୱାଇଟ ର କମ୍ବିନେସନ। ଏଇଟା ଗୋଟେ ପୁରା ମସ୍ତ ଲାଗୁଛେ ଦେଖୁନ୍। ଏଇଟା ପିନ୍ଧଲେ ବହୁତ ବଢିଆ ଲାଗବା। ହଁ, ପଟା ପଟା ଡିଜାଇନ ବି ଅଛି। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା? 3500 ପଡବା। 3500। ଏଇଟା ସବୁଥିରେ ବ୍ଲାଉଜ ବ୍ଲାଉଜ ପିସ୍ ଆସିଯିବା, ବ୍ଲାଉଜ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି, ଏଇଟା ଗୋଟେ ବହୁତ ବଢିଆ ଲାଗବା ପିନ୍ଧଲେ। ଏଇଟା ଇଧର ସାଇନିଂ ଅଛି କଲର ଟା। ଇ ସାଇନିଂ ଅଛି ନା, ଡବଲ ଶଙ୍ଖରେ ଏଇଟା ଆସି ଯାଉଛେ। ଆଉ ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 3700। 3700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ light colour. Light colour. Light colour ଯାହାକେ ପସନ୍ଦ, ଦେଖୁନ୍ କେତେ ବଢିଆ ପୁରା ଅପସନ ପାଟ ଧଡ଼ିରେ ବି ଅଛି। ଏଇଟା ପୁରା ଅଫିସିଆଲ ପ୍ୟାଟର୍ନ ଟେ ଆସିଯାଇଛେ ନା? ହଁ, ହଁ। ମସ୍ତ ଲାଗୁଛେ ପୁରା ଏଇ ଶାଢୀଟା। ଏଇଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 4700। 4700 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ବି ଲାଇଟ କଲର ଆଉ ଲାଇଟ କଲର ଆଉ ଏଇଟା ଅଛି ପର୍ପଲ କଲର। ପର୍ପଲ କଲର ରେ। ମଝିରେ ପର୍ପଲ କଲର ରାଉଣ୍ଡ ସପ୍ଟା ଅଛି ଦେଖୁନ୍। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା କେତେ ରହବା? ଏଇଟା 4500। ଏଇଟା 4500 ଟଙ୍କାରେ ଆସି ଯାଉଛେ। ଏନ୍ତା ତ ବହୁତ ସାରା ଇନୁ କଲେକ୍ସନ ଅଛି। ଘରକେ ଯେ ଭିଜିଟ କରବା ବେଲେ ସବୁ କଲେକ୍ସନ ଦେଖି ପାରବା, କପଡ଼ା କ୍ୱାଲିଟି ବି ଦେଖିକିନା ନେଇ ପାରବା। ଏଇଟା ଅଛି କଫି କଲର ରେ ମେହେନ୍ଦି କଲର କମ୍ବିନେସନ। ଆଉ ଏଇଟା ହଉଛେ ତାର କାମ ଦେଖୁନ୍ ନା, ଗୋଲ୍ଡେନ କଲର ରେ ହେଇଛେ ବୋଲି ପୁରା ମସ୍ତ ଲାଗୁଛେ ଏଇଟା, ପୁରା ସାଇନିଂ ବହୁତ ବଢିଆ। ଏଇଟା ବି 4500 ପଡବା। ଏଇଟା ବି 4500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛେ ପର୍ପଲ କଲର ରେ। ପର୍ପଲ ଧଡ଼ି ବି ଅଛି। ହଁ, ବର୍ଡର ଆଉ ଏଇଟା ମୁହଁଟା ଏଇଟା ପର୍ପଲ ରେ ଅଛି ନା? ହଁ, ହଁ। ଆଉ ଏଇଟାର କେତେ ଟଙ୍କା ପଡୁଛେ ଏଇଟା? ଏଇଟା ବି 4500 ପଡବା। ଏଇଟା ବି 4500 ଟଙ୍କାରେ ଆସି ଯାଉଛେ। ଡବଲ ବର୍ଡର, ଡବଲ ସପ୍ଟା ନା? ହଁ, ସୂତା ବର୍ଡର ରେ। ସୂତା ବର୍ଡର ରେ। ବ୍ଲାଉଜ ପିସ୍ ଆସବା। ଆଉ ତାର ପ୍ରାଇସ୍ ଟା? 4500 ପଡବା। 4500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ। ଏଇଟା ସିଙ୍ଗଲ ବର୍ଡର ରେ ଅଛି, ସାଇନିଂ ବର୍ଡର, ପୁରା ସାଇନିଂ କଲର ଆସୁଛେ ଦେଖୁନ୍, ରାମା ଗ୍ରୀନ ର। ଏଇଟାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସଟା କେତେ ରହୁଛେ? ଏଇଟା 5500 ପଡବା। ଏଇଟା 5500 ଟଙ୍କାରେ ଆସିଯାଉଛି। ଏଇଟାର ବର୍ଡରଟା ଟିକେ ଚଉଡ଼ା ରହୁଛି ନା? କେତେ ଚଉଡ଼ା ରହୁଛି ଟେରାକୋଟାରେ। ଏଇଟା ହାର୍ଟ ଡିଜାଇନ ଟେରାକୋଟା ଅଛି। Heart design. ଏଟାର କଫି କଲର ବି ଦେଖା ହେସି। ଏଇଟା ଗୋଟେ ନୂଆ କଲର ଆସିଛି। ଏଇଟା ଗୋଟେ ନୂଆ କଲର କମ୍ବିନେସନରେ ଆସିଛି ନା? ଆଉ ତାର ପ୍ରାଇସଟା କେତେ ରହିବା? 4200 ପଡବା। 4200 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ପିଙ୍କରେ କଫି କମ୍ବିନେସନ ଅଛି। ଏଇଟା ଗୋଟେ ନୂଆ କଲର କମ୍ବିନେସନ ଆସିଯାଇଛି ନା? ହଁ। ଏଇଟା ଏନ୍ତା କଲର କମ୍ବିନେସନ କାହିଁ ନା ଦେଖିଥିବେ। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛି କଲର କମ୍ବିନେସନ। ଆଉ ତାର ପ୍ରାଇସଟା କେତେ ରହୁଛେ? ଏଇଟା 4500 ପଡବା। ଏଇଟା 4500 ଟଙ୍କାରେ ଆସିଯାଉଛେ। ତାପରେ ଦେଖମା ଡବଲ ବର୍ଡର। ଏଇଟା ଗୋଟେ ଆସିଗଲା ଦେଖୁନ୍, ବ୍ଲାକ୍ କଲର ମେହେନ୍ଦି। କେତେ ସାଇନିଂ ଆସୁଛେ। ଏଇଟା ଗୋଟେ ୟୁନିକ୍ କଲରଟେ ଅଛି ଦେଖୁନ୍, ଏଇଟା ମସ୍ତ ଲାଗୁଛେ ପୁରା। ପିନ୍ଧଲେ ତ ବହୁତ ବଢିଆ ଲାଗବା। ବହୁତ ବଢିଆ ସାଇନିଂ ବି। ତାର ଆଞ୍ଚଲଟା ନା? ଆଉ ତାର ପ୍ରାଇସଟା କେତେ ରହବା? ଏଇଟା ମାତ୍ର 6000 ପଡବା। ଏଇଟା 6000 ଟଙ୍କାରେ ଆସିଯାଉଛେ। ଦେଖୁନ୍। ଏଇଟା ଗୋଟେ ବ୍ଲାକରେ ସ୍କାଏ। ୱାଓ, ଏଇଟା ଗୋଟେ ମସ୍ତ ଲାଗୁଛେ। କମ୍ବିନେସନ ମାନେ କମ୍ ଆଏସି। ବହୁତ କମ୍ ଆଏସି। ହଁ। ଲେକିନ୍ କପଡ଼ା କ୍ୱାଲିଟି ଦେଖୁନ୍, ଘରକେ ଭିଜିଟ କରବେ ବେଲେ ଜାନି ପାରବେ କପଡ଼ାର କ୍ୱାଲିଟି କାଣା ଅଛି ଯେ। ଆଉ ଏଇଟା ହଉଛି ତ ଆଞ୍ଚଲଟା ନା? ହଁ। ଆଉ ତାର ପ୍ରାଇସଟା କେତେ ରହବା? ସେମ୍ 6000 ପଡବା। ସେମ୍ 6000 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ସବୁ 6000ର କଲେକ୍ସନ। 6000ର କଲେକ୍ସନ। ଦେଖୁନ୍, 6000ର କଲେକ୍ସନ ମାନେ ଏଇଟା ଆସିଯାଇଛି। ଏଇଟା ଅରେଞ୍ଜରେ ଗୋଟେ ଆସବା। ସେମ୍ ଡିଜାଇନ, ଏଇଟା ମେହେନ୍ଦି କଲରରେ ଗୋଟେ ଆସବା। ମେହେନ୍ଦି କଲରରେ ନା? ହଁ। ସବୁ 6000 ଟଙ୍କା ଏଇଟା। 6000। ହଁ। ଏଇଟା ଗୋଟେ ଆସିଗଲା। ଲାଇଟ କଲରରେ ବି କେନ୍ତା ପୁରା କଣ୍ଟ୍ରାଷ୍ଟ କଲର ମାନେ ଅଛି। ଏଇଟା ସବୁ 6000ର କଲେକ୍ସନ ମାନେ ଦେଖୁନ୍। ଦେଖୁଥାଉନ୍ ଖାଲି, କେତେ ବଢିଆ ବଢିଆ କଲେକ୍ସନ ଆଜି ଆସିଯାଇଛି ଯେ। ଆଉ ଇ ଶାଢୀର ତ ଜାନୁଛନ୍, ଭିଡିଓରେ କେତେ ଡିମାଣ୍ଡ ଅଛେ ଯେ ଇ ଶାଢୀର ତ ସଭେ ଜାନୁଛନ୍। ଇ ଶାଢୀର ଡିମାଣ୍ଡଟା ବହୁତ ନା କେଁ? ହଁ। ଏଇଟା ସବୁବେଲେ ଚାଲସି। ସବୁବେଲେ ଚାଲସି। ବହୁତ ଲୋକକେ ଦେଇ ବି ନାଇଁ ପାରି। ହଁ। ଏଇଟା ହଉଛି ହେଥି ଲାଗି ଆସଲେ କି ଭିଡିଓରେ ଥରେ ଥରେ ଦେଖେଇ ଦେସୁଁ। ଏଇଟା ହଉଛି ତାର ଆଞ୍ଚଲଟା। ଏଇଟା ସେମ୍ 6000 ଟଙ୍କା। 6000 ଟଙ୍କାରେ ଆସିଯାଉଛି ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା ହରିଣ ଡିଜାଇନରେ, ସିଙ୍ଗଲ ବର୍ଡରରେ ସପ୍ଟା ଡିଜାଇନ ନା? ଏଇ ଶାଢୀର ବି ଡିମାଣ୍ଡ ବହୁତ ଥିଲା। ହଁ, ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସଟା କେତେ ରହିବା? 5000। 5000 ଟଙ୍କାରେ। ଏଇଟା ଗୋଟେ ନୂଆ କଲରରେ ଆସିଗଲା, ଅରେଞ୍ଜ କଲର। ଏଇଟା ତାର କଲର ଅପସନରେ ଆସିଯାଇଛି। ହଁ। ଏଇଟା ଅରେଞ୍ଜ କଲରରେ, ଆଉ ଏଇଟା ରାମା ଗ୍ରୀନରେ। ଏଇଟା ସପ୍ଟା ଡିଜାଇନ ଅଛି, ମିଲନ ସପ୍ଟାରେ। ଏଇଟା ହଉଛି ଆଞ୍ଚଲଟା, କପର ସଲଫେଟରେ ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟାର ପ୍ରାଇସଟା? 5.5 ପଡବା। 5500 ଟଙ୍କାରେ ଆସିଯାଉଛି। ଡବଲ ବର୍ଡରର ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛି। ଏଇଟା ଆସିଗଲା ସପ୍ଟା ଡିଜାଇନ ଉପରେ। ହଁ। ଛଅ ବର୍ଡରରେ ନା? ହଁ। ରାମା ଗ୍ରୀନରେ ଏଇଟା କଫି କଲର କମ୍ବିନେସନ। ଆଉ ଏଇଟା ଡବଲ ସପ୍ଟା ଅଛି। ଏଇଟା 7.5 ପଡବା। 7500 ଟଙ୍କାରେ। 7.5ରେ ଡବଲ ସପ୍ଟା ଆସିଯାଉଛି। ହଁ। ଏଇଟା ଡିଜାଇନର ସପ୍ଟା ଆସୁଛି ନା? ହଁ। ଦେଖୁନ୍। ଏଇଟା ସେ ଷ୍ଟାର ସପ୍ଟାରେ ପୁରା ଆସୁଛି। ବିସ୍କିଟ କଲରରେ ଡିଜାଇନର ସପ୍ଟା ପୁରା ଦଉଛି, ଷ୍ଟାର ସପ୍ଟା। ଏଇଟା ମାତ୍ର 8000। ଏଇଟା 8000 ଟଙ୍କାରେ। ମାତ୍ର 8000। ତାର ବାଦ ଏଇଟା ଗୋଟେ ଦେଖୁନ୍, ଲାଇଟ କଲର ଉପରେ ଏଇଟା ଗୋଟେ କଲେକ୍ସନ ଆସିଗଲା। ଲାଇଟ କଲରରେ ଡବଲ ବର୍ଡର ଭିତରେ ସପ୍ଟା ଅଛି। ଏଇଟା ଡବଲ ବର୍ଡର ଭିତରେ ସପ୍ଟା ଅଛି। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହିବା? 8500। 8500 ଟଙ୍କାରେ ଆସିଯାଉଛି। ଆଉ ଏଇ ଶାଢୀର ତ ଲାଲ କଲର ସବୁବେଲେ ଦେଖା ହେସି। ଏଇଟା ଗ୍ରୀନ କଲରରେ, ଗ୍ରୀନ ୟେଲୋରେ। ମେହେନ୍ଦି ଆଉ ୟେଲୋ ଅଛି। ମେହେନ୍ଦି ୟେଲୋରେ। ଏଇଟା ପୁରା ବିହାଘରିଆ ପିନ୍ଧାନି କରବାର ଲାଗି, ବିହା କରବାର ଲାଗି ବଢିଆ ଅଛି ଏଇ ଶାଢୀଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏଟାର ପ୍ରାଇସଟା କେତେ ରହୁଛେ? 7000 ପଡବା। 7000 ଟଙ୍କାରେ। ଏଟାର ଇ କଲର ଗୋଟେ ବି ଆସିଯିବା। ଓଟା ଦୁଇଟା କଲର ଆସିଯାଉଛି। ଦୁଇଟା କଲର ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ମନ୍ଦିର ଡିଜାଇନରେ ଅଛି। ମନ୍ଦିର ଡିଜାଇନ। ମନ୍ଦିର ଡିଜାଇନରେ ବହୁତ ବଢିଆ କଲେକ୍ସନ। ଛଅ ଧଡ଼ିରେ ଆସବା। ଛଅ ବର୍ଡରରେ ନା? ଏଇଟା ହଉଛି ତାର ଆଞ୍ଚଲଟା। ମାତ୍ର 6500। ଏଇଟା 6500 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଦେଖୁନ୍, ଏଇଟା ହଉଛି ଥମ୍ବନେଲର ଶାଢୀଟା। ଏଇଟା ପୁରା ଏକ ନମ୍ବର ଶାଢୀ। ଶାଢୀର ବି ଡିମାଣ୍ଡ ବହୁତ ଅଛି। ଏଇଟା ଦେଖୁନ୍ ପୁରା, ଏଇଟା ଦେଖୁନ୍, ଶୋରୁମରେ ଶୋ କଲା ମିତାଲ ଶାଢୀଟେ ଅଛି। ତାର ତ ମାର୍କେଟରେ ଡୁପ୍ଲିକେଟ ବି ମିଲି ଯାଉଛି, ଦୁଇ ନମ୍ବର ଶାଢୀ ବି ମିଲି ଯାଉଛି। ଲେକିନ୍ ଏଇଟା ଅରିଜିନାଲ ଶାଢୀ ହେ ଦେଖୁନ୍। ସାଇନିଂ କେତେ ଆସୁଛେ ଦେଖୁନ୍। ସାଇନିଂ ତ ବହୁତ ବଢିଆ ଅଛି। ଏଇଟା ଲାଲକିଲ୍ଲା ଅଛି ନା? ହଁ, ହଁ। ଲାଲକିଲ୍ଲା ଆଉ ଏଇଟା ତାଜମହଲ ଡିଜାଇନ, ଆଉ ଉପରେ ଦାଣ୍ଡିଆ ଖେଲୁଛନ୍ ଦେଖୁନ୍। ଖେଲୁଛନ୍। ପୁରା ଫୁଲ ଦେଖି ବଢିଆ ଲାଗୁଛି ଏଇଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏଇଟାର ପ୍ରାଇସଟା କେତେ ରହୁଛି? 7200 ପଡବା। 7200 ଟଙ୍କାରେ। ଦେଖୁନ୍, ପ୍ରାଇସ ୱାଇଜ ଇ କଲେକ୍ସନଟା ବହୁତ ବଢିଆ ଅଛି। ଏଇଟା ଗୋଟେ ରାମା ଗ୍ରୀନରେ ଆସିବ। ରାମା ଗ୍ରୀନ କଲର। ଲାଇଟ ରାମା ଗ୍ରୀନ। ଲାଇଟ ରାମା ଗ୍ରୀନରେ। ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସଟା କେତେ ରହିବା? 7000 ପଡବା। 7000 ଟଙ୍କାରେ ଏଇଟା ଆସିଯାଉଛି। ଦେଖୁନ୍, ଇ କଲେକ୍ସନଟା ବି ବହୁତ ବଢିଆ ଲାଗ୍ସି। ଆଉ ଏଇଟା ତ ସବୁବେଲେ ଚାଲୁଥିସି ଇ କଲେକ୍ସନଟା ବି। ଏଇଟା ଅଛି ଚାର ବର୍ଡରରେ ନା? ହଁ। ତଲେ ତିନ ବର୍ଡର ଅଛି, ଉପରେ ଗୋଟେ ବର୍ଡର ଅଛି। ଆଉ ତାର ପ୍ରାଇସଟା କେତେ ରହୁଛେ? ଏଇଟା ମାତ୍ର 7500 ପଡବା। ଏଇଟା 7500 ଟଙ୍କାରେ ଆସିଯାଉଛେ। ତାର ବାଦ ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ସପ୍ଟା ଡିଜାଇନଟା ଇଟା ମଝିରେ ରହିଯାଉଛି, ବର୍ଡରର ଉପରେ। ବର୍ଡରର ଆଣ୍ଠୁର ତଲେ ଇଟା ପଡବା। ଇଟା ଦେଖୁନ୍, ଆଣ୍ଠୁର ତଲେ ଇଟା ପଡବା, ବହୁତ ବଢିଆ ଲାଗବା ଇଟା ପିନ୍ଧଲେ ବାକି। ଇଟା ହଉଛେ ତାର ଆଁଚଲଟା। ଆଉ ତାର ପ୍ରାଇସଟା କେତେ ରହୁଛେ? 8500 ପଡବା। 8500 ଟଙ୍କାରେ ଆସିଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ତାପରେ ଦେଖିଦେମା ଫେର୍ ସେ ଷ୍ଟାର ସପ୍ଟା। ଓ, ଏଇଟା ଡିମାଣ୍ଡ। ଯେନ୍ଟା କି ଭିଡିଓର ସବୁବେଲେ ଡିମାଣ୍ଡ ଥିସି ଇ ଶାଢୀଟା। ଇଟା ଦେଖୁନ୍, ଭିଡିଓରେ ସବୁବେଲେ ଡିମାଣ୍ଡ ଥିସି। ଡିମାଣ୍ଡ ଥିସି। ଥିସି, ଇଟା ହେଥିର୍ ଲାଗି ଥରେ ଥରେ ଆମେ ଦେଖେଇ ଦେସୁଁ, ଆଭେଲେବଲ ହେଲେ କି ଆମେ ଭିଡିଓରେ ଦେଖେଇ ଦେସୁଁ। ଦେଖୁନ୍, ଇଟା ହଉଛି ତାର ଆଁଚଲଟା, ଆଉ ଇଟାର ବ୍ଲାଉଜ ପିସ୍ ଇଟାର ବି ଡୁପ୍ଲିକେଟ ଷ୍ଟାର ସପ୍ଟା ମାନେ ମିଲି ଯାଉଛେ, କମ କମ ରେଟରେ ମିଲି ଯାଉଛେ। ହଁ, ହଁ। ଇଟା ବ୍ଲାଉଜ ପିସ୍‌ରେ ୱାର୍କ ଆସି ଯାଉଛେ ନା? ଇଟା ଗୋଟେ ଆସିଗଲା ଦେଖୁନ୍, ଇଟା ଅଛି ଛଅ ବର୍ଡରରେ। ଛଅ ବର୍ଡର ମିଡିଲରେ, ଇଟା ମିଡିଲରେ ଚାରଟା ଧାଡି ଅଛି ନା? ହଁ। ଚାର ଧାଡି ଅଛି। ଆଉ ତଲେ ଉପରେ ଗୋଟେ। ତଲେ ଉପରେ ଗୋଟେ ଗୋଟେ ଧାଡି ଅଛି ଦେଖୁନ୍। ଆଉ ଇଟା ଅଛି ଆଁଚଲଟା। ଇଟା ପ୍ରାଇସଟା? 7000। 7000 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ ସେ 45 କୋଠି। ଇଟା 45 କୋଠି। ଇଟା ବି ସବୁବେଲେ ଡିମାଣ୍ଡ ଥିସି ନା? ଡିମାଣ୍ଡ ଥିସି, ହଁ। ମସ୍ତ ଲାଗ୍ସି ଇଟା ଦେଖୁନ୍, ଇଟା ପୁରା ପାଟ ପିନ୍ଧଲା ମିତାର ଲାଗ୍ବା ଇ ଶାଢୀଟା। ପୁରା କଲର ବି ହେନ୍ତା ଲାଗୁଛି, ପୁରା ଲାଇଟିଂ ଆସୁଛି। ଆଉ ଇଟା ହଉଛି ତାର ଆଁଚଲଟା, ଇଟା ଡବଲ ମୟୂର ଅଛେ, ଝୁଟି କାମ ହେଇଛେ। ଇଟା ଗୋଟେ, ଇଟା ବି ଷ୍ଟାର ସପ୍ଟାରେ, ସିଙ୍ଗଲ ଷ୍ଟାର ସପ୍ଟା ଅଛେ। ଏଥିରେ ବି ବ୍ଲାଉଜ ୱାର୍କ ଆସବା। ଇଟା ବି ବ୍ଲାଉଜ ୱାର୍କ ଆସୁଛେ ନା? ହଁ। ସେଟା ଆମେ ଡବଲ ଷ୍ଟାର ସପ୍ଟାରେ ଦେଖିଥିଲା, ଇଟା ସିଙ୍ଗଲ ଷ୍ଟାର ସପ୍ଟାରେ ଆସିଗଲା। ଆଉ ଇଟା ହଉଛି ତାର ଆଁଚଲଟା। ଦେଖୁନ୍, ଇଟା ସିଙ୍ଗଲ ଷ୍ଟାର ସପ୍ଟାରେ ବ୍ଲାଉଜ ପିସ୍ ୱାର୍କ ଅଛେ, ଆଉ ବ୍ଲାଉଜ ପିସ୍‌ର ବର୍ଡରରେ ବି ଷ୍ଟାର ସପ୍ଟା ଯାଇଛେ। ଆଜି ତ କଲେକ୍ସନ ଏତକି ଦେଖମା, ଆଉ ବି କଲେକ୍ସନ ଅଛେ। ଘରକେ ଭିଜିଟ କରୁନ୍, ଆମର କପଡ଼ା କ୍ୱାଲିଟିକେ ଛିଉନ୍, କପଡ଼ା କେନ୍ତା ଲାଗୁଛେ, କେନ୍ତା ଅଛେ, ଆଉ ଖାଲି ରେଟ ଚକ୍କରରେ ପଡିକିନା ନାଇଁ ଭାଗୁନ୍ କି ଇନୁ ସେ ରେଟ ମିଲୁଛେ, ସେନୁ ସେ ରେଟ। ଘରକେ ଭିଜିଟ କରବେ, କପଡ଼ା କ୍ୱାଲିଟି ଦେଖବେ ବେଲେ ଜାନି ପାରବେ ରେଟ କାଣା ଅଛେ ଯେ, ଆଉ ରେଟ କେନ୍ତା ମିଲୁଛେ, କପଡ଼ା ବି ଭଲ୍ ଆସୁଛେ କି ନାଇଁ ଯେ ସବୁ ଜାନି ପାରବେ। ସମ୍ବଲପୁର ସମଲେଇ ମନ୍ଦିର ଆସବେ, ଆର୍ ଯେନ୍ ନମ୍ବର ଶୋ ହଉଛେ ମୋବାଇଲରେ, ସେଇ ନମ୍ବରରେ ଆମକୁ କଲ୍ କରବେ। କାହାକେ ବି ନା ପଚରାବେ କି ସରସ୍ୱତୀ ହ୍ୟାଣ୍ଡଲୁମ୍ କେନ୍ଟା ବୋଲି। ଆମକୁ ସମ୍ବଲପୁର ସମଲେଇ ମନ୍ଦିର ଆସିକିନା କଲ୍ କରବେ ବେଲେ ଆମେ ନିଜେ ରିସିଭ କରି ଯିମୁ। ଆଉ ଘରକେ ଆସୁନ୍, ଭିଜିଟ କରୁନ୍, କପଡ଼ା ସବୁ ଦେଖୁନ୍ ଆର୍ ନଉନ୍। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।